ଆରେ କହଇ ଯେ ଯେଡ଼େ ନୁହଇ ସେ ସେଡ଼େ, ଚଟୁ ପରି ତାର ଗୁଣ। ରେ ଚଟୁ କି ଜାଣିବ ତିଅଣ ସୁଆଦ। ଆର୍ କେତେବେଲେ ଶୁନବେ? ସେ ପାରେ ଗଲେ ତ ଇ ପାରେ ପଲଉଛେ, ଶୁନବେ କେତେବେଲେ ହୋ? ଇ ଖୁଟା ମାନକୁ କହ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଘୁରି ଘୁରି ଅକା। ଆରେ ହସି ହସି ଭୀମ କହଇ ବଚନ। ରେ ଯୁଦ୍ଧ କିରେ ତତେ ଜଣା। ଯେ ଦିନେ ଦୁଃସା ଆର୍ ଭୀମ ଦୁହି ଲୋକ ଆଜ୍ଞା, ହଁ, ହଁ, ଯୁକ୍ତି କରାକରି ହଉଛନ୍। ହଁ, ହଁ। ଦେଖ, ବାଦ କୀର୍ତ୍ତନରେ ଗୀତ ମାନେ କେନ୍ତା ଗୁଆସି। ହଁ। କହେବ ଗୁରୁ ବାପାର ନାଁ ଗାବ କେନ୍ସିର। ହଁ, ହଁ। ଯେ ଭୀମ କହୁଛେ, ରେ ଦୁଃଶାସନ। ହଁ, ହଁ। ରେ ହସି ହସି ଭୀମ କହଇ ବଚନ, ଯୁଦ୍ଧ କିରେ ତତେ ଜଣା। ରେ ଦୁଃଶାସନ। ହଁ, ହଁ। ଆରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। କାଁ ବୋଲୁଛେ? କାଁ ବୋଲୁଛେ? ହୋଇଯିବେ ବାଟ ବଣାରେ କଣା। ଏ ଡେଣ୍ଡୁ ସାପ କି ଟେକିବ ଫଣାରେ କଣା। ଏ ଘୁଷୁରି କି ପିଏ ଛେନା ପଣାରେ କଣା। ଘୁଷୁରି କି ପିଏ। ଓ ଭାଇ, ମୁଡ୍ ନାଇଁ କାଜ, ମୁଡ୍ ଟେକ, ମୁଡ୍ ଟେକ। ମୋର୍ ପରେ ପିଲାମାନେ ଧୀରେ ଧୀରେ କରି ଆସି ବସୁଛନ୍। ଆର୍ ତୁମରଟା କାହିଁ ସିନେ ପଲାଇ ବସୁଛନ୍ ହୋ? ବହୁତ ଲୋକକୁ ତ ଜମେଇ ଦିଲ ଭାଇ, ଆଲୁ ବେଗନ ପାତଲ ଘଣ୍ଟା କରି କେନ୍ତା ସିନେ ପଲାଲେ? ହୟ ହୋ ଭାଇ, କୌରବ ମାନେ କେତେ ଥିଲେ? ଧୃତରାଷ୍ଟ୍ର 100 ବାବୁରେ କୌରବ। ହଁ, ହଁ। ହେଲେ ପଞ୍ଚୁ ପାଣ୍ଡବ। ହଁ। ହେଲେ କାଣା ହେଲା ଶେଷ ପରିଣତି? ହଁ। ଲୋକ୍ ଜୁଟଉଛ, ହେଥିର୍ ଲାଗି 12 ବଜେନୁ ପଲେଇ ଆଇଛ। ପଖାଲ ଥି ଧରି ଧୁରା କରି। ହଁ, ହଁ। ହଏ ହୋ। ହଁ। ଏନ୍ତା କୀର୍ତ୍ତନ। ହଁ। ଟିକେ ସରମ ଲାଗବା କଥା ଆମର। ଦେଖ, ଗୁଟେ ପ୍ରସିଦ୍ଧ କଳାକାର ଆମର ମାନଭଞ୍ଜନ ମାମୁ ବସିଛନ୍। ହଁ। ବୁଝିଲେ? ପାନି, ସା, ସା, ରେ, ରେ, ଗା, ଗା। କାହାକେ ତୁମେ ଲାଲଟିନ ଦେଖଉଛ ହୋ? ତମେ ହେଲା ଗାହା ବେଲକେ ଆମର ମାମୁ ହସୁଥିଲେ ହେନୁ। ବେଶ। ହଁ, ସାରେ ଗାମା ହେନ୍ତେ ଆସି ହୋ। ହଁ। ସପ୍ତ ସ୍ୱର ଯେନ୍ଟା, ଉପରୁ ଚଢ଼ବା ତଲକେ। ହଁ, ହଁ। ବାବରେ, ଉପରୁ ଉତରିବା ତଲକେ, ତଲୁ ଚଢ଼ବା ଉପରକେ। ସା, ରେ, ଗା, ମା, ସା, ସା, ରେ, ରେ, ଗା, ଗା, ମା, ମା। ଛି, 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 ଛି। ହଏ ହୋ, ଛାଡ଼, ଛାଡ଼। ଆର୍ ଗୁଟେ ଗୀତ ଗାଉଥିଲେ, କାରୁଣ୍ୟ ରସ ବୋଇଲେ, ହସୁ। ସେଟା କାଣା ଜାଣିଛୁ? ହଁ, ହଁ। ତୁହି ଯଦି ଛାଡ଼ି ଯିବୁ ଗୌରରେ, ହଁ। ବଞ୍ଚିବ କିଏ ଜୀବନରେ। ଆପଣମାନେ ଶୁଣିଥିବେ। ହଁ। ଆମର ଆଜ୍ଞା ବୋଇଲେ, ହଁ। କାଟଲେ ମରେ ନେଇ। ହଁ, ହଁ। ପାଲେ ନେଇ। ହେ କଥା ତୁମେ କହୁଛ ତ। ହଁ। ତ ବାବୁ, ଯା ଜାନମା କହେମା। ହଁ, ହଁ। ତ ବାବୁ, ହଁ, ହଁ। ଆମର ଭାଇ ଗୁଟେ ଗାଉଥିଲେ ଗୀତ। ହଁ। ଯେ ତୁହି ଯେବେ ଯିବୁ ଗୌରା ଚାନ୍ଦରେ, ହଁ। ବଞ୍ଚିବ କିଏ ମୋ ଜୀବ। ଇଟା କାରୁଣ୍ୟ ରସ ବୋଇଲେ। ହଁ, ହଁ। ଭାଇ ଶୁଣିଛ କି ନି? धीरे धीरे प्यार को बढ़ाना है, हाँ। हद से गुजर जाना है। ଇଟା ତ ଲଭ ଷ୍ଟୋରିର ଗୀତ, କାରୁଣ୍ୟ ରସ କେନୁ ଆସବା ଇନୁ? ହଁ, ହଁ। ହଉ, ମକୁଡ଼ଚୁ ଦିହା। ଛି, ଛି, ଛି। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ, ଏ ଡେଣ୍ଡୁ ସାପ କି ଟେକିବ ଫଣାରେ କଣା। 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 ଆମର ଭାଇମାନେ ବି କହିଛନ୍। ହଁ, ହଁ, ହଁ। କଥା। ଓଁ କାଁ କରି ଲେଖସନ୍, ସେ କଥା ପଚରେଇଛନ୍, କହେମା ନିଶ୍ଚୟ ଯାହା ଜାନମା। ତ ଆସବା ଗୁଟେ ସମ୍ବଲପୁରୀ, ଆମର ଭାଇ ବି ଗାଉଥିଲେ, ବୁଝଲୁ କି ନି? ହଁ, ହଁ। मुरली वाले मोहन प्यारे। ଆଜ୍ଞା, ହିନ୍ଦୀ ସୋର ଶବ୍ଦଟି। ହଁ। मुरली वाले ହେବା କି ମୁରଲୀ ବାଲେ ହେବା ହୋ? ହଁ। ନାଇଁ, ମୁରଲୀ ବାଲେ। ଓହୋ ହୋ, ମୁରଲୀ ବାଲେ। କାଁ ବୋଲଛେ? କାଁ ବୋଲଛେ? ଏ ବିଲେ, ଓ ପିଲାମାନେ ବୋ। ଏ ଚକା ଚକା ଆଖି କେଡ଼େ ସୁନ୍ଦର। ହୋ, ହୋ। ମଉନେ ବସିଛେ କଲା ଠାକୁର ରେ। କାଁ ବୋଲୁଛେ? କାଁ ବୋଲୁଛେ? ଏ ଦେଖ, ଦେଖ ରେ ଭାଇ, ମୋର ମନ ଚୁରକେ। ଏ ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ। ଏ ମୋର କଲିଆ କାହ୍ନୁକେ ବନମାଲିକେ। ଏ ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ, ହେ ମୋର କଲିଆ କାହ୍ନୁକେ ବନମାଲିକେ। କାଁ ବୋଲୁଛେ? କାଁ ବୋଲୁଛେ? ଏ ଚକା ଚକା ଆଖି କେଡ଼େ ସୁନ୍ଦର। ହୋ, ହୋ। ମଉନେ ବସିଛେ କଲା ଠାକୁର। ହୋ, ହୋ। ଚକା ଚକା ଆଖି କେଡ଼େ ସୁନ୍ଦର। ମଉନେ ବସିଛେ କଲା ଠାକୁର। ଚକା ଚକା ଆଖି କେଡ଼େ ସୁନ୍ଦର। ମଉନେ ବସିଛେ କଲା ଠାକୁର। ଚକା ଚକା ଆଖି କେଡ଼େ ସୁନ୍ଦର। ମଉନେ ବସିଛେ କଲା ଠାକୁର ରେ। ଏ ଦେଖ, ଦେଖ ରେ ଭାଇ, ମୋର ମନ ଚୁରକେ। ଆମର ପ୍ରକାଶ ଭାଇ କିଛି କିଛି ମୁଦ୍ରା ଯେ ଭଗବାନ ମଙ୍ଗଳ ବଲନ ଦେଖବାର। ହରି ବୋଲ। କାଁ ବୋଲୁଛେ? କାଁ ବୋଲୁଛେ? ହେ ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ, ଏ ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ, ଏ ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ, ଏ ମୋର କଲିଆ କାହ୍ନୁକେ ବନମାଲିକେ। ସେଦିନେ କାଣା କରିଥିଲା? କାଣା କରିଥିଲା? ନିଜର ପ୍ରଶ୍ନର ଉତ୍ତର ଭାଇ ତୁମେ ନିଜେ ନା ଜାନି। ବେଶ, ବେଶ। ସାତ ଦିନେ କାଏଁ ମରବା ବୋଲି କହିଥିଲେ, ଏ ଉତ୍ତର ମୁଇଁ ଦେଇଥିଲି। ହଁ। ଯଦି ମୋରଟା ଭୁଲ ତୁମେ ଦେବାର କଥା। ହଁ। ଫେର ବଏଲ, ହଁ। ଚୋଟ ତିନ ଥର ମାରବା। ହଁ, ହଁ। ଆର୍ ଘାକେ ବଲବ ବିଷ କେତେ ଗଲା ଭିତରକେ ବୋଲି। ହଁ, ହଁ। ଦେଖ ତ ପ୍ରଶ୍ନ ଉତ୍ତର। ହଁ, ହଁ। ଚିନି କେନ୍ତା ଲାଗ୍ସି ନେ ମିଠା? ହଁ। ମିଠା ଫେର କେନ୍ତା ଲାଗ୍ସି? ମୁଡ ବାଗିର ଲାଗ୍ସି। କାଁ ବୋଲୁଛି? କାଁ ବୋଲୁଛି? ଏ ବିରେ ମଥୁରାରେ ଜନମ ହେଇ ଗୋପପୁରେ ରହେଲା ଯାଇ। ମଥୁରାରେ ଜନମ ହୋଇ ଗୋପପୁରେ ରହେଲା ଯାଇ। ମଥୁରାରେ ଜନମ ହୋଇ ଗୋପପୁରେ ରହେଲା ଯାଇ। ଇହାଦେ କେନ ଅଛେ? କେନ ଅଛେ? ଆରେ ନୀଳାଚଲେ ଲୀଳା ଲଗେଇ ଦେଲା କହ୍ନେଇ। ନୀଳାଚଲେ ଲୀଳା ଲଗେଇ ଦେଲା କହ୍ନେଇ। ନୀଳାଚଲେ ଲୀଳା ଲଗେଇ ଦେଲା କହ୍ନେଇ। ବାବୁରେ, ଚାରି ଦ୍ୱାର ଖୁଲା ହେଇଯାଇଛେ। ହଁ, ହଁ, ହଁ। ଆଜି ଜଗନ୍ନାଥ, ହଁ, ହଁ, ବଡ଼ ଦେଉଳରେ ବସିକିରି ଭକ୍ତମାନଙ୍କୁ ଡାକୁଛେ। ବେଶ, ବେଶ। ଆସ, ଆସ। ହଁ, ହଁ। ହେ ଆସ ରେ ଭକତ, ଆସ ରେ ମିତ। ଆସ ରେ ଭକତ, ଆସ ରେ ମିତ। ଆସ ରେ ଭକତ, ଆସ ରେ ମିତ। ହାତ ଠାରି ଡାକେ ଜଗତନାଥ ରେ। ସେ କିଏ ଚିହ୍ନ? ହଁ। ଏ ଚିହ୍ନ, ଚିହ୍ନ ରେ ଭାଇ, ମୋର ମନ ଜୁରକେ। ହି ମୋର କଲିଆ କାହ୍ନୁକେ ବନମାଲିକେ। ହାୟ ହାୟ ରେ, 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 ହି ମୋର କଲିଆ କାହ୍ନୁକେ ବନମାଲିକେ। ଆମର ଆଜ୍ଞା ବୋଇଲେ, ହଁ। ଓଁଟା କାଣା ଏ ବୋଇଲେ? ହଁ, ହଁ। ଆଜ୍ଞା, ଓଁ ଗୁଟେ ଅକ୍ଷର ନୁହେଁ। ହଁ। ଓଁ ଆଜ୍ଞା ତିନିଟା ଅକ୍ଷର। ହଁ, ହଁ। ଅକାର, ଉକାର, ମକାର। ହଁ, ହଁ। ସତ୍ତ୍ୱ, ରଜ, ତମ, ସ୍ୱର୍ଗ, ମର୍ତ୍ତ୍ୟ, ପାତାଳ, ହରେ କୃଷ୍ଣ ରାମ, ହଁ। ହ୍ରିଂ, କ୍ଲିଂ, ଶ୍ଲିଂ, ବିରାଟ, ସୁରାଟ, ମୁରାଟ। ନାଟ। ଓଁକାର ହଉଛେ ଆଜ୍ଞା ପ୍ରଣବ। ହଁ, ହଁ। ଇଏ କି ଆଜ୍ଞା ଆମର ସାରା ସୃଷ୍ଟିକେ ଏକତ୍ର କରି ବାନ୍ଧିକି ସେ ରଖିଛି। ହଁ, ହଁ, ହଁ। ଆର୍ ଗୁଟେ ଆଜ୍ଞାଟେ ପଚରିଥିଲେ। ହଁ, ହଁ। ସେଟା କାଟଲେ ମରେ ନେଇ, ନା କାଟଲେ ବଞ୍ଚେ ନେଇ, ଏଇ ଟାଇପର କଥା। ଯାହା ଯାହା କହେମା ରେ ବାବୁ, ମହା ଗୁଡ଼ା କଥା କି ନି? ହଁ, ହଁ। ହେଁ? ହଁ, ବୁଝ। ସେଟା ମୋ ହିସାବେ ହଁ, ହଁ। ତାସ ବାଗିର୍ ଲାଗୁଛେ। ହଁ, ହଁ। ଯଦି ତାସକେ ନାଇଁ କାଟଲୁ ବୋଇଲେ ତ ନା ଚଲୁ ନେଇ। ହଁ। କାଟୁଥିବୁ ଯେତ୍କି ବେଲେ ଖେଲ୍ ହଉଥିବା। ହଁ। ନା କାଟଲେ ବି ନି ବନ୍ଦ ରହେବା। ହଁ। ଯାହା ବି ହଉ। ଏ ପିଲେ, ଭକ୍ତ ପିଲାମାନେ ବୋ। ହଁ। ମୋର୍ ଭାଇ ଦୁଲା ବାଦ୍ୟମାନେ ବଜେଇଛେ। ହଁ। ବିଲକୁଲ ଫେଲ୍। ହଁ। ଯେନ୍ ବାଦ୍ୟମାନେ ବଜେଇବୁ, ପରଛା ପରଛା ବଜାବୁ। ହଁ, ହଁ। ତରଗଡ଼ ବାଦ୍ୟମାନେ ବଜାବୁ। ହଁ। ଟିକେ ବିଷୟ ଯିବା, ମିନିଟେ ତୋତେ ବଜାବାଲେ ସମୟ ଦେମି। ହଁ। ହେଇଛେ କାଣା? କାଣା? ଆରେ ଭାଇ, ଗୌରାଙ୍ଗ ଜନ୍ମ କି ସନ୍ନ୍ୟାସ ହେନ୍ତା ଗୀତ ନା ଦିଆଯାଏ। ହଁ, ହଁ। ଟିକେ ଶୁଣୁ ତ। ହଁ। ଟିକେ ମନ ଦୁଃଖ ନାଇଁ କର, ବଜାବୁ, ତୋତେ ସମୟ ଦେମି। ହେଁ? ବିଷୟ ଟିକେ ଗାମା, ତାପରେ ତୁଇ ବଜାବୁ। ହଁ, ହଁ। କେନ୍ତା ଆସୁଛେ? କେନ୍ତା ଆସୁଛେ? ଏ ପିଲେ। ହେ ଶୁଣ ସୁଜନେ ହେ, ଗୌରାଙ୍ଗ ସନ୍ନ୍ୟାସ ଲୀଳା। ଶୁଣ ସୁଜନେ ହେ, ଗୌରାଙ୍ଗ ଚରିତ ଲୀଳା। ହେ ଶୁଣ ସୁଜନେ ହେ, ଗୌରାଙ୍ଗ ସନ୍ନ୍ୟାସ ଲୀଳା। ଶୁଣ ସୁଜନେ ହେ, ଗୌରାଙ୍ଗ ସନ୍ନ୍ୟାସ ଲୀଳା। ଶୁଣ ସୁଜନେ ହେ, ଗୌରାଙ୍ଗ ସନ୍ନ୍ୟାସ ଲୀଳା। ଆଜି ସାରା ନଦିଆରେ ଚହଳ ପଡ଼ିଛେ। ହଁ, ହଁ। ଆରେ ନଦିଆରେ ଚହଟିଲା ଏ କାନୁ ସେ କାନ। ଏ କାନୁ ସେ କାନ ହେ, ଏ କାନୁ ସେ କାନ। ଶଚୀ ପୁତ୍ର ଗୌରଚନ୍ଦ୍ର ହୋଇବେ ସନ୍ନ୍ୟାସ। ହୋଇବେ ଜନମ ହେ, ହୋଇବେ ଜନମ। ବାବୁରେ, ହଁ, ହଁ। ଇ କଥା ଯେତେବେଳେ ମା ନିକେ ପହଞ୍ଚି ଯାଇଛେ, ବେଶ। ଆଜି ମା ପଚରୁଛନ୍, ହଁ, ହଁ। ରେ ଧନ, ହଁ, ହଁ। ରେ ସୁନା, ହଁ, ହଁ। ହଁ। ଇଟା କାଣା କଥା ତୁଇ କରୁଛୁ? ହଁ। କାଁ ବୋଲି କହିଲେ? କାଁ ବୋଇଲେ? ଯଦି ଗୌରାଙ୍ଗ, ହଁ। ତୁଇ ସନ୍ନ୍ୟାସୀ ହେଇକି ଯିବୁ, ହଁ। ତୋର ବେଳ ନୁହେଁ। ନୁହେଁ। ରେ ଗୌର ହରି ରେ। ହଁ। ଗୌର ହରି ରେ। ଆରେ ନ ଯା ବାପ ସନ୍ନ୍ୟାସୀ ହୋଇଣ। ଗୌର ହରି ରେ। ଏ ଗୌର ହରି ରେ। ନ ଯା ବାପ ସନ୍ନ୍ୟାସ ହୋଇଣ। ଇଟା ସେ କାରୁଣ୍ୟ ରସରେ ମୋର ଭାଇ। ହଁ। ଆର୍ ହିନ୍ଦୀ ସ୍ୱର ଗାଇକିରି କାରୁଣ୍ୟ ରସ। କାରୁଣ୍ୟ ରସ। ମା କହୁଛନ୍ ରେ ଧନ, ହଁ, ହଁ। ରେ ଗୌର ହରି ରେ, ଗୌର ହରି ରେ। ନ ଯା ବାପ ସନ୍ନ୍ୟାସୀ ହୋଇଣ, ହେ ଗୌର ହରି ରେ, ଗୌର ହରି ରେ। ହେ ଧନ। ନ ଯା ବାପ ସନ୍ନ୍ୟାସ ହୋଇଣ। ହେ ଧନ, ହଁ। ଆରେ କାହା ଲାଗି ପିଣ୍ଡେ ରହିବ ରେ ପ୍ରାଣ? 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 ଆହାରେ ମୋ ଦୁଃଖୀ ଧନ। ନ ଯା ବାପ ସନ୍ନ୍ୟାସୀ ହୋଇଣ, ହେ ଗୌର ହରି ରେ, ଗୌର ହରି ହେ। ହଁ। ନ ଯା ବାପ ସନ୍ନ୍ୟାସୀ ହୋଇଣ, ଗୌର ହରି ରେ, ଗୌର ହରି ରେ। ନ ଯା ବାପ ସନ୍ନ୍ୟାସୀ ହୋଇଣ। ଆରେ ମନ୍ଦ ହେଲୁ ତୁହି ରେ ବିହି, ଏବେ କୋଳୁ ନେଉ ଛଡ଼ାଇ। ମନ୍ଦ ହେଲୁ ତୁହି ରେ ବିହି, ଦେ ଦେଲୁ ମନ ଛଡ଼ାଇ। ରେ ମନ୍ଦ ହେଲୁ ତୁହି ତୁହିରେ ବିହି ଏବେ କୋଳୁ ନେଉ ଛଡ଼ାଇ। ଅନ୍ଧ ହେଲୁ ତୁହିରେ ବିହି, ଏବେ କୋଳୁ ତୁହି ଛଡ଼ାଇ। କାହିଁକି ତୁ ଦେଉ, କାହିଁକି ତୁ ନେଉ? କାହିଁକି ତୁ ଦେଲୁ, କାହିଁକି ତୁ ନେଲୁ, କାହିଁକି ତୁ ଦେଲୁ, କାହିଁକି ତୁ ନେଲୁ? କୋଳ ମୋ ଶୂନ୍ୟ କରିଣ। ନ ଯା ବାପ ସନ୍ନ୍ୟାସୀ ହୋଇଣ। ହେ ଗୌର ହରି ରେ, ଗୌର ହରି ରେ। ନ ଯା ବାପ ସନ୍ନ୍ୟାସୀ ହୋଇଣ। ଗୌର ହରି ରେ, ଗୌର ହରି ରେ। ନ ଯା ବାପ ସନ୍ନ୍ୟାସୀ ହୋଇଣ। ଠିକ ଅଛେ, ଆଜ୍ଞାଙ୍କର ବି ପ୍ରଶ୍ନଟା ଅଛେ, ନିଶ୍ଚୟ ବୁଝାମା। ହଁ, ହଁ। ଆଜି ମା କହୁଛନ୍, ହଁ, ହଁ। ରେ ଧନ, ହଁ, ହଁ। କାଁ ବୋଲି କହୁଛନ୍? କାଁ ବୋଲଛନ୍? ଏ ବିଲେ, ଆରେ ବାପ ନିମାଇ ଅବୁଝା ହେଉ କାହିଁ? ଆରେ ବାପ ନିମାଇ ଅବୁଝା ହେଉ କାହିଁ? ଏ ତୋର ସନ୍ନ୍ୟାସର ବେଳ ନୁହେଁ ରେ ଧନ। ହଁ। ଆରେ ବାପ ନିମାଇ ଅବୁଝା ହେଉ କାହିଁ? ଆରେ ବାପ ନିମାଇ ଅବୁଝା ହେଉ କାହିଁ? ଆରେ ବାପ ନିମାଇ ଅବୁଝା ହେଉ କାହିଁ? ଏ ଧନ, ହଁ। ଆରେ ମାନି ଯା ମନା, ଆରେ ମୋର ଗୌର ସୁନା। ମାନି ଯା ମନା, ମୋର ଗୌର ସୁନା। ମାନି ଯା ମନା, ମୋର ଗୌର ସୁନା। ହେ ବାପ ନିମାଇ ରେ, ମାନି ଯା, ମାନି ଯା ମନା। ବାପ ନିମାଇ ରେ, ମାନି ଯା, ମାନି ଯା ମନା। ହେ ବାପ ନିମାଇ ରେ, ମାନି ଯା, ମାନି ଯା ମନା। ଆଜି ମା କହୁଛନ୍ ବାବୁରେ, ହଁ, ହଁ। ଆରେ ନ କାନ୍ଦ, ନ କାନ୍ଦ ମାତା, ନ କାନ୍ଦ, ନ କାନ୍ଦ। ମିଛ ଏ ମାୟା ସଂସାର ଅଟେ ବଡ଼। ଆଜି ପୁଅ ମାକେ ବୁଝଉଛେ, ଗର୍ଭଧାରୀକେ। ହଁ, ହଁ। ଲୋ ମା, ହଁ, ହଁ। ତୁଇ ମୋର୍ ମା ନୁହେ, ହଁ। କି ମୁଇଁ ତୋର୍ ପୁଅ ନୁହେ। ପୁଅ ନୁହେ। ହଁ, ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ନ କାନ୍ଦ, ନ କାନ୍ଦ ମାତା। ହଁ, ହଁ। ନ କାନ୍ଦ, ନ କାନ୍ଦ ଗୋ। ମିଛ ଏ ମାୟା ସଂସାର ଅଟେ ବଡ଼ ଦ୍ୱନ୍ଦ୍ୱ ଗୋ। ନ କାନ୍ଦ, ନ କାନ୍ଦ ମାତା, ନ କାନ୍ଦ, ନ କାନ୍ଦ ଲୋ। ମିଛ ମାୟା ସଂସାର ଅଟେ ବଡ଼ ଦ୍ୱନ୍ଦ୍ୱ ଲୋ। ଆଜି ନିମାଇ, ହଁ। ନିଜର ଗର୍ଭଧାରୀ ମାକେ କହୁଛନ୍, ହଁ, ହଁ। ତୁଇ ମୋର୍ ମା ନୁହେ କି ମୁଇଁ ତୋର୍ ପୁଅ ନୁହେ। ହଁ, ହଁ। କାଁ ବୋଇଲେ କହିଲେ? କାଁ ବୋଇଲେ? ଯେହେତୁ ମତେ ତୁଇ ଗର୍ଭରେ ଧରିକି 13 ମାସ 13 ଦିନ ଗର୍ଭରେ ଧରିଛୁ, ହଁ, ହଁ। ମତେ ଜନ୍ମ ଦେଇଛୁ ଲୋ ମା। ହଁ, ହଁ। ମୁଇଁ ତୋ ଋଣ କେବେ ସୁଝି ନାଇଁ ପାରେ। ନାଇଁ ପାରେ। ଆରେ ଯେତେବେଳେ ମାତା ତୁହି ଚିନ୍ତିବୁ ଗୋ ମତେ, ସେ କାଳେ ଦର୍ଶନ ଦେବି ତୋହରି ଅଗ୍ରତେ ଗୋ। ନ କାନ୍ଦ, ନ କାନ୍ଦ ମାତା, ନ କାନ୍ଦ, ନ କାନ୍ଦ ଲୋ। ଏ ମାୟା ସଂସାର ଅଟେ ବଡ଼ ଦ୍ୱନ୍ଦ୍ୱ ଲୋ। ଲୋ ମାତା, ହଁ। ଇ ମିଛର ଲୁହ ତୁଇ ନାଇଁ ଝରା। ହଁ, ହଁ। ଆଜି ମୁଇଁ ଗୁଟେ ମାକେ ଛାଡ଼ିକିରି ସାରା ଦୁନିଆର ମଙ୍ଗଳ କରବାର ଲାଗି ଯାଉଛେଁ। ହଁ, ହଁ। କାଁ ବୋଲି କହିଲେ? କାଁ ବୋଇଲେ? ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ଆଜ୍ଞା, ପଏସା ଛାତେ ମାରିଦେଲେ, ହଁ, ହଁ। କୀର୍ତ୍ତନ ନା ହେଇଯାଏ, ହଁ, ହଁ। କି ଲୋକର ମନକେ ଘିନି ନା ପାରୁ। ହଁ, ହଁ। ଲୋକ ମିଲିଯିବେ ଯାହାକେ ଯେତେ ହାତେ ଥିଲେ ଧନ, ହଁ, ହଁ। ହେଲେ ପଏସା ଦେଇକିରି ଘିନି ନା ହୁଏ କେବେ କାହାରି ମନ। କୀର୍ତ୍ତନ କରବାର ଲାଗି ପଡବା। ହଁ। ଆଜି ପୁଅ ବୁଝଉଛେ ମାକେ, ହଁ, ହଁ। ଲୋ ଗର୍ଭଧାରୀ, ହଁ, ହଁ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ହେ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ହେ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ଗୋମାତା, ହଁ। ଆରେ ସନ୍ନ୍ୟାସ ହେବାକୁ ଯିବି ଗୋ ମୁହିଁ। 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 ଗୋମାତା, ଜାନିଛୁ କି ନି? ହଁ। ଯାହାର ପୂର୍ବ ଭାଗ୍ୟ ଥିବ, ହଁ। ତା ପୁତ୍ର ବୈରାଗ୍ୟ ହୋଇବ, ସନ୍ନ୍ୟାସୀ ହୋଇବ। ତୋର ପୂର୍ବର ଭାଗ୍ୟ ଥିଲା। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। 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 ରାଧେ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। ସେଇ ମଙ୍ଗଳମୟ ଭଗବାନ, ହଁ। ଗୌରଚନ୍ଦ୍ର, ହଁ। ଆମର ମା ଭଉଣୀ, ହଁ। ଏଇ ଗ୍ରାମବାସୀ, ଅଞ୍ଚଳବାସୀ, ହଁ, ହଁ। ସମସ୍ତଙ୍କର ମଙ୍ଗଳ ବୋଲନ୍ତୁ ଏକ ବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆର ଏକ ବାର। ହରି ବୋଲ। ବାବୁରେ, ହଁ। ମା କାଁ ବୋଲି କହିଲେ? କାଁ ବୋଇଲେ? ଆଜ୍ଞା କହୁଛନ୍ ଗୌରାଙ୍ଗ ସନ୍ନ୍ୟାସକେ ଛାଡ଼ ନାଇଁ ବୋଲି। ହଁ। ଆଜ୍ଞା ଗୋଟେ ପଚାରିଛନ୍ ଗୋବିନ୍ଦ, ଗୋବିନ୍ଦ, ତିନିଟା ଗୋବିନ୍ଦ। ସେଟା କିଏ କିଏ? ପ୍ରଥମ ଗୋବିନ୍ଦ ନିଜ ମାତା ପିତା, ହଁ, ହଁ, ହଁ। ଦ୍ୱିତୀୟ ଗୋବିନ୍ଦ ଗୁରୁ, ହଁ, ହଁ। ତୃତୀୟ ଗୋବିନ୍ଦ କେତେ ତୁ ପଚାରୁ ବାଞ୍ଛାନିଧି କଳ୍ପତରୁ। ହଁ, ହଁ। ଏରା ଗୋବିନ୍ଦ, ଗୋବିନ୍ଦ, ତିନିଟା ଗୋବିନ୍ଦ। ହଁ, ହଁ। ମା କହିଲେ, ହଁ। କାଁ ବୋଇଲ କି? ଆମର ଠୁଲୁ ଭାଇ, କେନ ଅଛ? ପ୍ରକାଶ ତମକୁ ନୁରୁଛନ୍, ଆମର ପେଣ୍ଡାଲ ନିକେ ଆସ। बोले प्रेम से। ରାଧେ। बोलो सियावर रामचंद्र की ଜୟ। ବଜା, ବଜା, ବଜା। ଓ। ପିଲାମାନେ ବୋ, ବାଦ୍ୟ ବଜେଇଛେ ମୋର୍ ଦଦା। ଯେନ୍ ବାଦ୍ୟ ବଜାଲୁ ନାଇଁ କେଁ, ସବୁ କାଁ ତାଙ୍କୁ ଢିଲ୍ ହେଇଗଲେ ରେ ଭାଇ। ଆଚ୍ଛା, ଆଚ୍ଛା, ତୋର ଗୋଡ଼ ବଜଉଛେ ବୋ। ଲଟ ପଟ ପଙ୍ଖୀ। ହାତ କାରେ ବାବୁ, କ୍ଲିୟର, କ୍ଲିୟର। ଏ ବାବୁ, ବଜା, ବଜା, ଗୋଟେ ଚଟନୀଟେ ବଜା, ଜଲଦି। ହଁ, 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 ହଁ। ଦେ। କଥା ନାଇଁ, କଥା ନାଇଁ। ଆମେ ଗାନା ବାଲେ, କଥା ନାଇଁ। ଏ ପିଲେ, କେନ୍ତା ଅଛେ? କେନ୍ତା ଅଛେ? ଜମା ବାଦ୍ୟ। ହଁ। ଧାନା ଗୁଡୁ ଗୁଡୁ ଚାଙ୍ଗୁଡାଙ୍ଗ। ଚାଙ୍ଗୁଡାଙ୍ଗ। ଧାନା ଗୁଡୁ ଗୁଡୁ ଚାଙ୍ଗୁଡାଙ୍ଗ। ଚାଙ୍ଗୁଡାଙ୍ଗ। ଗୁଡି ନାଙ୍ଗ ନା ନୁଡିଙ୍ଗା ନା ନୁଡିଙ୍ଗା ନୁଡିଙ୍ଗା। ନୁଡିଙ୍ଗା। ତୁକୁ ତୁକୁ ତ୍ରାଙ୍ଗ ତ୍ରାଙ୍ଗ। ତ୍ରାଙ୍ଗ ତ୍ରାଙ୍ଗ। ଗୁଡୁ ଗୁଡୁ ଭ୍ରାଙ୍ଗ ଭ୍ରାଙ୍ଗ। ଭ୍ରାଙ୍ଗ ଭ୍ରାଙ୍ଗ। ବମ୍ ବମ୍ ବଙ୍କାନାଳ ଶମ୍ଭୁ। ବଙ୍କାନାଳ ଶମ୍ଭୁ। ବମ୍ ବମ୍ ବଙ୍କାନାଳ ଶମ୍ଭୁ। ବଙ୍କାନାଳ ଶମ୍ଭୁ। ହର ହର ଶମ୍ଭୁ। ହର ହର ଶମ୍ଭୁ। ଚଟନୀ ବାଦ୍ୟ। ହଁ। ଶୁନୁଥା। ହଁ। କେନ୍ତା ଅଛେ? କେନ୍ତା ଅଛେ? ହଁ। ଭୋ, ଭୋ, ଶମ୍ଭୋ, ଭୋ। କାନ୍ଦୁଛୁ ଇହାଦେ। ହଁ। ମତେ ବାପା ଏତେ ଜଣେ ନାଇନ। ବେଶ। ଏକଦମ ଜଲପା ଘିଚି। ହଁ। ବୋଲେ ପ୍ରେମ ସେ। ଚଟନୀଟେ ଦେମା। ରହ, ରହ, ଆଦେ ପଇସା ଧର। ପଇସା ଧରମା। ଦେବେ ବେଲେ ଧରମା। ହଁ, ହଁ। ଶ୍ରୀ ରାଧେ ଗୋବିନ୍ଦ। Sure, sure, sure. ଏ ବାବୁ, ବଜା, ବଜା, ଜଲଦି ବଜା। ଏକ ନମ୍ବର, ଭଗବାନ ମଙ୍ଗଳ କରୁନ୍, ବୋଲାନ୍ତୁ ଏକ ବାର। ଏ ପିଲେ, କେନ୍ତା ଅଛେ ଚଟନୀ ବାଦ୍ୟ? ଆବା, ଚାରକାଣ୍ଡ, ମାରକାଣ୍ଡ, ମାରକାଣ୍ଡ ତାନ୍ନା। ଚାନ୍ନା। ଚାରକାଣ୍ଡ, ମାରକାଣ୍ଡ, ମାରକାଣ୍ଡ ତାନ୍ନା। ଚାନ୍ନା। ମାରକାଣ୍ଡ ତାନ୍ନା। ମାରକାଣ୍ଡ ତାନ୍ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନ୍ନା। ଧୁରକୁଟା ଖାନ୍ନା। ଧୁରକୁଟା ଖାନ୍ନା। ଧୁରକୁଟା ଖାନ୍ନା। ଯେନ୍ତି ଦେଖବୁ। ସଟ୍, ସଟ୍। ଯେନ୍ତି ଦେଖବୁ। Short, short. ଘିଚିକିରି ଦେ, ଛାଡ଼ି ଦେ, ଫଟ୍, ଫଟ୍। ଗୁଟା ଗୁଟା ବା। हेलो। बोले प्रेम से। राधे श्याम। ଆର ଫେର ବଜା, ସମିଆ କହ, ଆର ନେ ବଜା। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଗୁଟେ ସେଣ୍ଟିମେଣ୍ଟ ଲଭ୍ ଟେ ପଡୁଛେ, କେନ୍ତା ବୋଲେ ରେ? ଏ ବିଲେ, ଆଜ୍ଞା ଗୁଟେ ଫେର ପ୍ରଶ୍ନ କଲେ, ବୈଠକୀ ବୋଲେ କାଣା? ହଁ। ବୈଷ୍ଣବ ଠୁଳ କୀର୍ତ୍ତନ, ଅତଃ ବୈଠକୀ। ହଁ। ବୈଠକୀ କୀର୍ତ୍ତନ ଏଟା। ହଁ। ଯେନ ବୈଷ୍ଣବ ମାନେ ଏକତ୍ରିତ ହେଇକିରି କୀର୍ତ୍ତନ କରନ୍ତି, ତାକୁ ବୈଠକ କୁହାଯାଏ। ବେଶ, ବେଶ। ଆର ଗୁଟେ ବୈ ବୋଲନ୍ତେ ବୈକୁଣ୍ଠପୁର, ଠ ବୋଲନ୍ତେ ଠୁଳ ଶୂନ୍ୟବାସୀ, ହଁ, ହଁ। କ ବୋଲନ୍ତେ କମଳ ଆସନେ ନାରାୟଣ ବସିଛନ୍ତି। ହଁ, ହଁ, ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ସାଥିଆ। ହଁ, ହଁ। ସାଥିଆ। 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 ଆରେ ଆ, ଆରେ ଆ। ଆରେ ଆ, ଆରେ ଆ। ଆସିଗଲା ଉମାହି। ହଁ। ଲା, ଲା, ଲା। ଏଇ। ଲା, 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 ଲା। ଆଜି ରାଧା ଡାକୁଛେ। ଓହୋ। ଓ ସାଥିଆ, ସାଥିଆ। ସାଥିଆ, ସାଥିଆ। ସାଥିଆ, ସାଥିଆ। ଆରେ ଆ। ଆରେ ଆ, ଆରେ ଆ, ଆରେ ଆ, ଆରେ ଆ, ଆରେ ଆ। କେ ଛିନା ଛିନା ଲାଗୁଛେ, ବନା ବନା ଲାଗୁଛେ। ଛିନା ଛିନା ଲାଗୁଛେ, ବନା ବନା ଲାଗୁଛେ। ଛିନା ଛିନା ଲାଗୁଛେ ରେ, ବନା ବନା ଲାଗୁଛେ। ଘାଏ ହେଲେ ଦେଖିମି ତତେ ଆରେ, ତତେ ତୋର ପିରତିର କିରିଆ। ଆରେ ଆ, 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 ଆରେ ଆ। ସମ୍, କମିଆ ସମ୍, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ମୋର କଲା କହ୍ନେଇ, କାହିଁ ରହେଲୁ ରେ ତୁଇ? ପିରତିର ମହରା ପି ପି କରି ମରୁଛେ ମୁଇଁ। ଏ ମୋର କଲା କହ୍ନେଇ, କେନେ ରହିଲୁ ରେ ତୁଇ? ପିରତିର ମହରା ପି ପି କରି ମରୁଛେ ମୁଇଁ। ଆଘା ମତେ ଦେଖିଆ, ଓହୋ। ହାୟ ରେ ମୋର ଶ୍ୟାମ ଘନ, ଘାଏ ତ ଦେଖିଆ ନ। ତୁଇ ସିନା ମତେ ଭୁଲି ଗଲୁ, ଭୁଲି ନାଇଁ ପାରେ ମୁଇଁ। ହାୟ ରେ ମୋର ଶ୍ୟାମ ଘନ, ଘାଏ ତ ଦେଖିଆ ନ। ତୁଇ ସିନା ମତେ ଭୁଲି ଗଲୁ, ଭୁଲି ନାଇଁ ପାରେ ମୁଇଁ। ଆଘା ଦେଖିଆ, ହଁ। ହେ ମଲା ଖଟେ ଶୁଇଛେ, ତୋର ଚେହେରା ଦେଖୁଛେ। ମଲା ଖଟେ ଶୁଇଛେ, ତୋର ଚେହେରା ଦେଖୁଛେ। ମଲା ଖଟେ ଶୁଇଛେ ରେ, ତୋର ଚେହେରା ଦେଖୁଛେ। ଘାଏ ହେଲେ ଦେଖମି ତତେ ଆରେ, ଇଟା ତ ମୋର୍ ମରବାର ସମିଆ। ଆରେ।